A tlai miau thi nau khe ba. A tlai miau thi nau khe ba. La phung dai thu phaya dai. Pe dau mani dau la ku krong thơ. Khmai kho ro. A du a tho ha bo ha hua. Tau ki ta sa la pha. Khau ta du thio pra tha. Tra pung ya thi la pha. Mue sa phaya no. Phung ke no su e. A a di a sa no. Ba da khong we ku blong di lo. Tei di tho. Ba li dei sua. Sa lo su we sa kai di dung no di. Mue we da. Ke du ke tho. Tai khu sa la pha. Kham lau khleng phaya kong ka. Phung la ke ba no si lo. Pung ya du thio pra tha. Su mo pri. Su mo du pri ta ka. Ma ta du la ke no ga cha ga cha klung ya thi. Mai sa dei thi thi la pha. Lo phaya kong ka. Ba tho we dai lo. Kham lau la ku krong ku da yo. Ba o tho ta no. Ong o tho ta ke e. Ba tau ong ko lo phaya no. Lo we mo sua ma lo. Te khi long ta ki wa. O de thi la. Ku nei ku la de ya. La no thi. Phung sa phaya kong ka thi da e. Ba tau ba da khong we. We dai lo. Lo wi da o. Sa khua o la ga. Tau da la di ka ma kau sa phai sa ma no ta. Bai su tho. Dau tho nu pra da di phu ma ve wo. Ke thong a tai. Li tai klau mai la kla. Thong ko thi la. Ka mo tho no. Ku ni ku na di lo. A tai no do. Thong khuai la, tong ta song na, ni ba la we, tho bri a, kli su ka mo we tho no lo. Sa ong sa o thi, ong hu la e, ong da we. Thong a chi no ka mo tho gong thai. Thong ni tho. Tei yu, wa yu te no lo. Chi no ka mo tho, ya. A nei a na. A kha song ti long se. Thong long we la gong khu thai no lo. No la pha ti do. Khe bai, khlo bai khuai we, a tai no. Thơ ga ta lau khla, ta si lo. A tai no, bai long mi, ge e, khlai e, chi no ka mo we tho no, ku ni ku na di si lo. Thong no, la yai la mo, thu chong chi bu, thơ mo wa ni bai no do. Ge ai a thui, thong a tai kha song long no wo. Di long we a di, thong a thui pho no si lo. Thu song si mu la bai no do. Chai ong hu a sa. Khlau la e. Ba gu pha di. O we thong a thui pho no. Ku ni di lo. Thu song si pha la bai no do. Ke mu sa. Sai ong hu ni a sa. Ba ge thai ai su phi. A ma thu song si mu no. Ku ga di lo. Thu song si phu. ထၢမဝႃႇၼိၵ်ႈပႆၼေႃႈ ဢႄလူသႃႇ သႃႇထႆႇလူသႃႇသွႃး သႆႇမိ သႆႇၽႃႇလူသႃႇၼေႃႈပလွင်ဢီးလေႃႈ။ လၼိၵ်ႈမုၼ်ၼေႃႈတေႃႈ ထုသွင်သီႇၽႃႇလပႆၼေႃႈ လီဢွင်ႈႁုဢွင်ႈဢသႃၼေႃႈတႃႉ လီထုင်ႉဝႄႈလၵမႃႉၽႃႇတူႇ တၵေႃႇၽေႃႉၽႃႇဢႃ လၵမႃႉၼေႃႈလေႃႈ။ ထုသွင်သီႇၽႃႇၼေႃႈ တဝႆႉဢွင်ႈဝႄႈ တၵေႃႇၽေႃႉၸွင်ႇ ဝီသူသႂ်ႇၶႂ်ၼေႃႈ ထုင်ႉပလႄႇဢွင်ႈဝူင်ႈ မထႆႇသူၽီထႆႇဢမႃႉၵွင်ၼေႃႈ တဝႆႉၼီထႆႇဝႄႈ တၵေႃႇၽေႃႉၸွင်ႇၼေႃႈတေႃႈလေႃႈ။ ပေဢမႃႉဢွင်ႈ မပလႄႇသူ သႆႇတဝႆႉၼီ တၵေႃႇၽေႃႉၸွင်ႇ လမုၼ်ႉပႃႇလမုၼ်ႉၼေႃႈတႃႉ မုၼ်မေးလွင်ႈၽု တၵေႃႇၽေႃႉၵႃႇပႆႇထႆႇတႃႇလပလွင် ၵႃႇပႆႇၼီမႆႈဝႄႈ တေထုသွင်သီႇၽႃႇၼေႃႈလေႃႈ။ ထုသွင်သီႇၽု တၵေႃႇၽေႃႉ ၵႃႇပႆႇၼီလပလွင် ဢသႃႇမွင်လဢေ ၸေႃႇၶျုမုၼ်ထႆႇဢမႃႉ ထုသွင်သီႇမုၼ်ၼေႃႈလေႃႈ။ ယမႃႉၼေႃႈလၵႃႇယူႇ လတႃႇယထုင်ႉပႃႇၼေႃႈ မဢေၵႅင်ႇၵွင်ႇၵႃႇပႃႇယႂ်ႇ ယႂ်ႇပႃႇယႂ်ႇၼေႃႈလေႃႈ။ ယမထႆႇပႃႇတႃႇလႃႇၼေႃႈသီႇ ထႆႇလသီႇလႄႈ ပႃႇၼူဝ်ႇၼီႇယတႃႇ လူမႃႇလေႃႈ။ သွင်သီႇၽုၼေႃႈ ၸေႃႇၶျုမုၼ် ဢမႃႉသွင်ၼႃႈၶျူင် မိၼီဢေလေႃႈ။ ဢေႃႈ ထေႃႇဢသွိၽႂ် ၵူဢတီႇ ထုၸွင်ၶျီႇမုၼ်လပႆၼေႃႈတေႃႈ သၶႆႇလွင်ႈပႃႇၶႃႈ ဝႃႈၵႄႈထႆႇယဝ်ႉ ဝႃႈၵႄႈထႆႇထုင်ႉယဝ်ႉ လတႃႇထုင်ႉပႃႇၼေႃႈတႃႉ ၵတေႃႇဢဝႃႇ ယုၵ်ႉပႃႇဢဝႃႇလႃႇ မွဲဢတုၼုတေ လႆႈ ၵေႃႇငေႃႇတၼႃႇသီႇၵႃႈ ၵႃႈၵႄႈၽေႃႈ ၶူႈလူင်မႆႈလႃႇသႃႇ သမႆႉဢေႇ သမႆႉပလူဝ်ႇသီႇဢေႇ ယူႇၶႂႃ ယူႇထုၶႂႃ ထုလႃႇယဝႃႇ ယူႇထုၶႂႃ ထုလႃႇယဝႃႇ ဢွင်ႈၶူင်ႉထပႃႇလႃႇ ၵူဢၵႃႇ ၸုတုင်ယၢင်ႇထယၢင်ႇလႄႈ ဢသႃႇၽႂ်ၼေႃႈလေႃႈ။ ပူႇၽႃႉမုၼ်ထရဝ်ႉယဝ်ႉ ဢဝႃႇထုသွင်သီႇ လထုင်ႉလပႃႇလပလွင် ထုသွင်သီႇမုၼ်ၼေႃႈ ၵွင်မေးထိယဝႃႇ ယဝႃႇယူႇ လသႃႇထႆႇ ယႂ်ႇလပႃႇ ၶႂ်ႈသူထေႃႇၶႂ်ႈယႂ်ႇ မွဲဢတႃႇ မွဲဢတႃႇ ဢသီႇမႃႉသွင်သႄႇလေႃႈ။ ဢေႃႈၵီႈထေႃႇယႂ်ႇ တေယတီႇလၽႃႇ လွင်ႈပႃႇယသႃႇ ယူႇပႃႇယသႃႇ သွႃးမႃႇလေႃႈ။ ယဝႃႇၼေႃႈ ၼေႃႈယႂ်ႇလဢေ ဢေႃႈၵီႈထေႃႇၶႂ်ႈယႂ်ႇယဝ်ႉ ၸေႃႇၶျုမုၼ်ဢသႃႇ ဝွင်ၵႆႇမေးထိ သွင်ၼႃႈၶျူင်ၼေႃႈသီႇလေႃႈ။ ထုသွင်သီႇၽႃႇၶေႃႈ ဢေႃႈလႄႈ တၵေႃႇၽေႃႉၽႂ် ၶျုမုၼ်သူဢမႃႉ သႃႇယူႇပႃႇဢမႃႉ သွင်ၼႃႈၶျူင် မိၼီဢေ ထုသွင်သီႇမုၼ်ၶေႃႈတေႃႈ ဢေႃႈလႄႈ ဢသႆႇၶႃႈသူင်လွင်ႈ ဢသွိၽႂ်ၼေႃႈ ယုၵ်ႉပႃႇဢဝႃႇ ၸေႃႇၶျုမုၼ်ၶျုမႃႇ ဝွင်ၵႆႇမေးထိ သွင်ၼႃႈၶျူင်သီႇလေႃႈ။ ၸပွင်ႇထွင်ႇၵေႇၵေႃႈ မုၼ်မေးၽျေႃးထွင်ႇလပလွင် တၵေႃႇၽေႃႉၽႃႇထွင်ႇထႆႇၼေႃႈ ထုသွင်သီႇၽႃႇ သူၵႄႈထႆႇယူႇၵလူင် လႄႈဢမႃႉဢေႃႈ ၵႄႈထႆႇသူပျႃးတေ တၵေႃႇၽေႃႉၸွင်ႇၼေႃႈလေႃႈ။ ထွင်ႇဢမႃႉဢေႃႈလပလွင် ဢမႃႉတႃႇဢဝႃႇၼေႃႈ ၶႂ်ႈထွင်ႇဝႄႈဢလူႇၶႃႈမွႃး ၵႄႈထႆႇပေႃႇယႂ်ႇလၽီ ၼတေႃႇၸႃႇလတေႃႇ တႃႇထႆႇသီႇမႃႉသွင်ၼေႃႈ ထႆႇဢေႃႈပျႃးၼသီႇမႃႉသွင်ၼေႃႈ လေႃႇပႃႇဢဝႃႇလေႃႈ။ ဢဝႃႇထုသွင်သီႇၽႃႇၼေႃႈတေႃႈ သႄႇလွင်ႈပျေႃႇမေးၼႃႉ ၶႂ်ႈထွင်ႇဢလူႇမေႃလႃႇ မုၼ်ၸႃႇဢေႇ လေႃႇယႂ်ႇပီႈၼေႃႈလၽီ ယဢေႃႈၵီႈတေႃႇၸႃႇ ၼၽွင်ႉၶူၼေႃႈ တေႃႇဝႄႈၵႃႈလေႃႈ။ လႄႈမုၼ်ၵႃႈ ယတဝႆႉၽီၼႄ တၵေႃႇၽေႃႉၸွင်ႇၼေႃႈတႃႉ သၶႆႇၼီယႂ်ႇ တၵေႃႇၽေႃႉၵႃႇပႆႇၼီယႂ်ႇ ဢၶူၸွင်ႇၵႄႈထႆႇသီႇလဢေ ပႃႇမိၵ်ႈၶႂ်ႈတၵေႃႇၽေႃႉၽႂ်လၼႃႇသီႇလေႃႈ။ ဘၣ်လောင်ဖးဒံးနၢလနၤနီၤ, ယအိၣ်ယသး ဖီဘၣ်အီၤနဲလလး မ့ၢ်လီၤ. ထူစီၤစံ မူလိာ်ဝဲဒၣ်, နဘၣ်ဂဲၤထဲအီလီၤယဲအံၤ, နဆဲမံဆဲပာ်မီၤ ဒ်မးသီၣ်နီၤ, ယထယၤဘၣ်ယၤ, ဂဲၤထဲဘၣ်ယလၢဟံၣ်, ထဲအီပျၢ် နမးသီၣ်နီၤအံၤဖျဲလီၤ. တီကၢ်လီၤအီဘၣ်လီၤဝဲကချဲလတီၢ်ဘၣ်ဟၢနီၤ, ယဒါဘၣ်သးအမံၤလၢအံၤ, နီၢ်ခွါအဝၤနီၤလီၤ. ထူစီၤစံဖၣ်အဝၤနီၤဒီး, တီကၢ်ဂၤဂိၣ်ဘၣ်အံၤ မုာ်တစၢ်, တကိးဖီၣ်ကါဘၣ်နံၤယၢၤလီၤ. နဲလၢယကချဲနီၤ နီလီၤဘျီ, ယအီလီၤစၢၤနီၤဆူအံၤလီၤ. ထူစီၤစံမူချဲထီ, နလီၤပျီလီၤသး, အီထီတကိးဖီၣ်ဖၢသံယနဲအံၤ, နလီၤလီၤသးတီကၢ် အ့တီနီၤဒီး, နစူစဲးတူပဲလီၤသး, ယတီကၢ်လတီၢ်ဒံးနၢၤဘၣ်ဒီး, ကိးဆူကိးကၠါဒံး, ဘ့ၣ်အသးဘၣ်ထၢဝံပာ်ထီစီသး, စခူကျါ စချ့ကျါ ကိးနဲကိးလး, ဒ်အ့ကဲ, ယမနဲသး နစချဲလီၤ. ထူစီၤစံဖၣ် စူစဲးလီၤသး, ယလနၤယိၤ တီကၢ် အ့ဂၤဂိၣ်ဒံးနၢၤဆဲးဘူၣ်, အါကၠါအါစူၣ် ဘ့ၣ်အသးထီစီသး, စခူစချ့ကျါ အါနဲအါလး, ဘၣ်ထၢဝံပာ်သူၣ်, ယအီဟဲထးဒၣ်ဝံၤ, စူလီၤသးစံလီၤ. ထိနီၤ, ထူစီၤစံမူ နဲသးအဝၤ, နီလီၤဘၣ်သးအသွံၣ်ဖၢနီၤလီၤ. အသးဂိၣ်ဘၣ်ထူစီၤစံဖူ ထုးမးဝၤ, စူစဲးလီၤ, ဘ့ၣ်အသးထီစီသး စခူစချ့ကျါ, ဘၣ်ထၢဝံပာ်သူၣ်, ဂိၣ်ဘၣ်ဝဲလဘျီ, အသးမီသးလၢအံၤ, ကၠီဆူၣ်မူအီနီၢ်ခဲဖးထဲလီၤသး, ယနံၤဘၣ်လးထီပရံၤ, ကျ့စူၣ်ကမီၣ်ထီမံၤလါကျါ, ထိနီၣ်ခဲဘၣ်ယီၤသံ, ဖုန်ထူစီၤစံသံစဖယဲဒၣ်အံၤလီၤ. ယထီစီသး အါနဲအါလးသံ, မွဲ, ယဘၣ်ထၢဝံပာ်စံလီၤ. ယကဲနီၣ်အသးအီမံၤလါကျါ, တခ့ကမီၣ်လီၤသးသံ, ဘၣ်အခီအံၤ, ထဲကလံၤထဲ, ဒိၣ်ထီၣ်နူထီၣ်ပြးသး, ထဲစးသိၣ်ထဲ, ကမကိးသံနီၤဂံၢ်ဝဲလီၤ. ကၠီဆူၣ်မူဝဲဘ့ၣ်နီၣ်ဂီၤ, အသးလံၤတၢ်, ထဲကလံၤထဲသး, အဒိၣ်ထီၣ်စံလီၤ. ကၠီဘိ, အသးမံၤသံ, နီၣ်ခဲဘၣ်, လဖုန်ဒၣ်, ထူဖယဲဒၣ်, ကချဲဒံဒိၣ်နီၤ, အီထီဝဲမွဲဘိလီၤ. ဒုးလီၤဖုယိ, မၤစဖဲစမါ, လမံၤဂံၤလမံၤဂံၤ, ဖျိဂၤသံဘၣ်, ဒူစးစံကျါလးနီၣ်သံ, ဖုန်စဖယဲကဲဒၣ်အ့ၣ်, မဘၣ်ဒါခိၣ်ဝ့ၢ်, အအါဒ့အစး ကိးဘျီလီၤနီၤ, ဘၣ်သံယၣ်ဝဲ, တဘၣ်ကဲတဲ, ကိးဂၤဒဲးနီၤလီၤ.